ତମର ଘରେ ଲେମ୍ବୁ ତୁଲବାର୍ ଲାଗି କହିଛନ୍ ବୋ। ଯା ଲିପୁନ, ବେଗ୍ ଧରିକରି ଆବୁ ଯା। ଠିକ୍ ଅଛି। ଲେମ୍ବୁ ତୁଲବାର୍ ସାମାନ ସବୁ ଧରିକରି ଆବୁ, ହେଲା? ଠିକ୍ ଅଛି ଉସ୍ତାଦ। ଯା। A few moments later. ଯା ତ ଲିପେଶ, ଡାକି କରି ଆନବୁ, କାଁ କଲା ଯେ? ଇ ବାଟରେ ଯିମି, ପଚ୍ ଗୁଟେ ମାରି କରି ଯିମି। କାଇଁ ଗଲ ହୋ? ପଚ୍ ଗୁଟେ ଦିଅ ଜଲଦି ଜଲଦି। ଚାଖନା ନେ ଆନି ରେ। 3 hours later. ଉସ୍ତାଦ ମତେ ସେ ଡାକବାର୍ ଲାଗି ପଠେଇଥିଲେ କାଜି ରେ। ଏତେ ଲେଟ୍ କାଣା କରୁଛୁ ରେ? ଆନଲୁ ଲେମ୍ବୁ ତୁଲବା ସାମାନ? ଆଉ ବାଡ଼ି କାହିଁ ଗଲା? ଗୁଟେ କାମ ବି ଠିକ୍ ସେ କରି ନା ପାରବାର, ହଁ? ବାଡ଼ି ଆନବୁ ଯା। ଆରେ ଉସ୍ତାଦ, ଲିପେଶ ବାଡ଼ି ଧରିକରି ଆଇଲାନ। ଏତେ ଲେଟ୍ କେନ୍ତା କଲୁ ରେ? କାଣା ରେ, ମଦ ପିଇକରି ପଲେଇ ଆଇଛୁ କାଁ? ମତେ ଠକୁଛୁ ତୁଇ? ଯା, ଲେମ୍ବୁ ତୁଲବା ଯା। ଦେଖି ନା ପାରବା, କାଣା ଦୌଡ଼ୁଛ? ଚାଲ ଫଟାଫଟ ଇମାନଙ୍କୁ ତୁଲି ତୁଲା କରି ଆଚାର ବନାମା, ହେଲା? ତମର ଗେଞ୍ଜି ଫାଡ଼ିଦେଲା। କାଁ ଆର୍ ବେ, ମୋର୍ ନୂଆ ଗେଞ୍ଜି ଫାଡ଼ିଦେଲା। ତୁମ ଦ୍ୱାରା କିଛି କାମ ବୁତା ନାଇଁ ହେବା, ହେଲା? ଲେମ୍ବୁ ଉଡ଼, ମୁଇଁ ଯାଉଛେଁ ଗଛକେ। ତୁମର ଦ୍ୱାରା କିଛି ନାଇଁ ହୁଏ। Later. ରେ ଧର। ହେଲା କି ନାଇଁ ରେ? ହେଇଗଲା। ଚାଲ ଯାଅ। ଲେମ୍ବୁ ବେଗଟା କିଏ ଆନବା, ହାଁ? ଯାଅ। ତୁମର ଦ୍ୱାରା କିଛି ନାଇଁ ହେବା। ବାବୁ, ଏନ୍ତା ଭୋକଲା ମାନେ ତ ସବ୍ କାଦୋ ହେବା, ସବ୍ ଠିକ୍ ଅଛେ। ଏଟାକେ କାଟି କରି ଚିପବାର୍ ପଡ଼ବା, ଏନ୍ତି ଚିପସନ୍, କାଟବାର୍ ପଡ଼ବା ଏଟାକେ ଆଗୁ। ଭାଉ, ଏଟାକେ କାଟମା କାଁ? ଏଟାକେ ପନଖିରେ କାଟମା, କାଟି ଦେମି। ନାଇଁ ଚିପ, ନାଇଁ ଚିପ, ବେଶୀ ନାଇଁ ଚିପ। ନାଇଁ ଚିପ, ନାଇଁ ଚିପ, ବେଶୀ ନାଇଁ ଚିପ। ବେଶୀ ଚିପା ଚୁପି କଲେ ଲେମ୍ବୁ ଲାଗେ ପିତା ରେ, ଲେମ୍ବୁ ଲାଗେ ପିତା। ବେଶୀ ଲୋକ୍ ହେଇଗଲେ ନାଇଁ ମରେ ମୂଷା ମା, ନାଇଁ ମରେ ଗୋ ମୂଷା। ଭାଉ, ମୁଇଁ ଆଉଛେ, 5 ମିନିଟ୍ ଲାଗବା। ଯା, ଜଲଦି ଆବୁ ଯା। ଭାଉ, ସେ ଶୁଇଛେ। କେନ୍? ଆରେ, ଇନ ଶୁଇଛେ। ଭାଉ। କାମ ଛାଡ଼ି କରି ଇନୁ ଶୁଇ ଯାଇছি, ହଁ। ଯା। ତ ଲେମ୍ବୁ ଚିପା ସରିଗଲା। ଚାଲ, ଛୁଟି। ଠିକ୍ ଅଛେ ଭାଉ, ବାହାରିଲୁ।